ሰላመትና ትከበቶ፣ ትረይም ወቅሩብ እንደጋኩም በርናምጅና ታብዖ ለህሌኩም ሓይሳም መተቅብለት ቴሌቪዝዮን ኤረትርያ እንደ ትሌኮ አኽባር ቀድም እግልኩም ወክማ ልሙድ ህዬ እሰልፍ ለዐባይ ርእሱም። መህረጃን ኤረትርዪን ስካን ርያድ ወድዋራ እብ ነያረት ተዐየደ። ከዛናት ማይ አቅሊም ጋሽ ባርካ ዶር ውቅል ወደ ክምሰል ሀለ ተሐበረ። ብድራ ገመል ኤረትርያ እግል ሐሶሳይ ለሰደ ማሕበር ጎማት ገብአ። ወሱክ ደራይብ እትሓድ ኤውሮጳ ዲብ ፍርያት ቻይና መቃወመት ሳድፉ። ኢራን ወፓኪስታን መዓወነት እት ዐስከርየት ወአምን ለአተርዳ። ግብለት ኮርያ ናይ መሳፈት ሐጫር ጀርቤ ባሊስቲክ ሚሳይል ክምሰል ወዴት ሐበረት። አርእስ ለአኽባር ታብዖ ጸናሕኩም፣ አዜ ህዬ ዲብ ተፋሲሉ። መህረጃን ኤረትርዪን ስካን ርያድ ወድዋራ ምስትንክር ሄራር ሰባተት እት ሐንቴላ ትብል ስቅራት እት ዮም 7 ወ8 ኖቬምበር እብ ነያረት ተዐየደ። እሊ ለከስስ ተቅሪር ብና ወተፋሲሉ ምን መንሱር ዑስማን። መህረጃን ኤረትርዪን ስካን ርያድ ወድዋራ ምስትንክር ሄራር ሰባተት እት ሐንቴላ ትብል ስቅራት እት ዮም 7 ወ8 ኖቨምበር እብ ነያረት ተዐየደ። እሊ ዓዳት ወሰዋልፍ መጅተማዕ ኤረትርያ ለወዴሕ ዕፌ እቡ ንዩር ለአስመና ናይ ሖል ወጠንያይ ተጀሙዕ እብ መስኡል ሽኡን ተንዚምያ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩሱፍ ሳይቅ ቱ ለትፈተሐ። መትምማይት ቀድያት ሰፋረት ኤረትርያ አሰይዳ ወይኒ ገረዝግሄር እት ለአስመዐተ ናይ መክሰቲ ከሊመት፣ መህረጃን ዮም ዓመት ከረም ቅዝር እቡ ለትረከበ እተይ ለልጃቀፍ ዲቡ ሌጣ እንዴ ኢገብእ፣ እግል መደት ረያም ለፈግረ እስትራቴጂ ወልሸቀ ዲቡ ለጸንሐ በራምጅ ብንየት ወጠን ወሸራከት ዲፕሎማስየት ፍገሪቱ እብ ዛህረት ዲብላ ልትረአ ዲቡ ለህለ ወቅት ሰበት ገብአ፣ ለበርናምጅ ዝያድ ክም ልትነየር ለወደ ክምቱ ሸርሐት። መስኡል መሕበር ጃልየት ኤረትርያ ዲብ ረያድ ወድዋረ አሰይድ ዐብዱረሕማን ኢማም እብ ጀህቱ፣ እት ክል ሖል ለገብእ መህረጃን እት ረአስላ ሰለሞት መርሐለት ወአትፋግዖት ግብአቱ፣ እግል አጀኒት ወሸባባት ምስል ዓዳት፣ ሰዋልፍ ወታእሪክ ወጠኖም መትጻባጥ እግል ለህለ እሎም መጃል ለለአጠፍሕ ክምቱ እንደ አሸራ፣ እብ ለሔሳ ክም ልትሸቀ ዲቡ አፍሀማ። መስኡል ሽኡን ተንዚምያ ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩሱፍ ሳይቅ፣ እግል መሻረከት ሓድረት ሓለት ዐድና ወአቅሊምና እብ መጆብ ተጠውራት እድንያ እብ ለከስስ እት ለወደዩ ሰሚናር፣ እብ ፈዛዐት ወመጋብሀት ትሩድ ለትሓለፈ ምስትንክር እንደ ሸርሐ፣ መዋጥኒን መትነዛሞም ወእትሓዶም እንደ እተረደው ዲብ ርሳለት ናይ መርሐለት እግል ልረክዞ አትፋቀደ። አሰይድ ዩሱፍ እግል አንፋር መሓብር ወጠንማ እሊ ለሸብህ ሰሚናር ወደ። መህረጃን ዮም ዓመት ደረሳ ጃልየት ኤረትርያ ዲብ ረያድ በአዳለው ዕፌ ዓዳት ወድሩስ እትሓድ ዐዋዲና ወዲቡ ለሀላ መፋሀመት ለለአርኤ ዕፌ ንዳልና ወለተዐዴናሁ መታክል ለለአርኤ ዕፌ ስወር ክምሰልሁማ እብ መሕበር ወጠን አንሳት ለዳላ ምስል አላት ዓዳት ለለአትአምር ወበራምጅ ብዕድ እቡ ናይር ዐላ። ዲብለ መናሰበት፣ እብ መናሰበት መህረጃን እግል መደት ኦሮት ሸህር ዲብለ አተላላ ናይ ዐባይ ወነኣይሽ ትልህያታት ኮበሪት እገር ለተዓወተው ጀዋእዝ ተህየባ። ዲብ ደንጎባ ምን ኤረትርያ ለጌሰው ፈናኔን እብ ሙሲቂን ረያድ ባንድ እንደ ተለው ለቀደመው ትልህያታት ዓዳት ወናይ ወጠን፣ ትልህያታት ዓዳት ወወጠን ለመህረጃን ዝያድ ክም ልትነየር ለወደ ክም ዐላ፣ ምን ለባካት ለበጽሐተነ ሐብሬ አፍሀመት። እት አቅሊም ጋሽ ባርካ ለትሸቃ ዝያድ 500 ሚልዮን ምትር ሙካዕብ ለጸብጥ ከዛናት ማይ፣ ደማነት ማይ አዳም ወንዋይ እት ረአስ አከዶቱ፣ ዲብ ዐማር ሐርስ ዶር ውቁል ወደ ክምሰል ሀላ ተሐበረ። ዲብ ፈርዕ ሀንደሰት ሐርስ መስኡል ውሕደት ከዛናት ወራህያታት ኢንጅኔር ካሕሴ እምባየት ለሀበ ሐብሬ፣ ሕፍዘት ማይ ወትርበት እብ ዓመት አከዶት ደማነት ማይ ህን እብ ፍንቱይ፣ ዎሮት ምንለ እብ ለትወቀላ ለትጸበጠ ወራታት ክምሰልቱ እንደ አሸራ፣ እት አቅሊም ጋሽ ባርካ እምበላ እብ ሕኩመት ለትበና ስትራተጂካይ ከዛናት ከርከበት ገርሰት ፋንኮ ጽምእ ወፋንኮ ራዊ ወባደሚት ወዐሊ ግድር፣ እብ መዓወነት ውዛረት ሐርስ፣ እዳረት አቅሊም፣ ቅዋት ድፋዕ ወሸዐብ ለትበና ወዲብ ብንየት ለሀላ 30 ከዛን ወ46 ራህያ ክምሰል ሀላ ወደሐ። እብ ዓመት ጽበጥ ለሐርስ ጥዉር ዲብ ጠወሮት እብ ደረጀት ሕኩመት ለትበና ስትራተጂካይ ከዛን ሐድ 500 ሚልዮን ምትር ሙካዓብ ክም ልትዋገም ለሐበረ እንጅኔር ካሕሴ፣ መሕገዝ ማይ ጽሩይ ናይ አዳም ወንዋይ እንደ አርሃ እብ ቅያስ ንኡሽ ሐርስ መስኖ እግል ሽቅየት ለትበና ከዛን 5.8 ሚልዮን፣ ዲብ ቀተሪ ለትበና ራህያታት ሄኔ 4.7 ሚልዮን ምትር ሙካዓብ ክምሰል ጸብጥ አፍሀመ። ኢንጅኔር ካሕሰ ዲብ ደንጎባ እብ ድዋር ድዋሩ ልትበነ ለሀለ ከዛናት ማይ፣ ማይ ናይ ከርስ ክም ልትረዘቅ ወመሕገዝ ማይ ጽሩይ ሐል ክም አምጽአ ወእብ ቅያስ ንኡሽ ሐርስ መስኖ መናበረት ሐረስቶት እግል አትሓያስ ክም ሰዳ እንደ አሸረ፣ እግል መደት ረያም ክዳማት እግል ለህብ መዳንነን እግል ልትካረር አትፋቀደ። ዲብ ሙዴርያት ሎጎ ዐንሰባ፣ ሞልቂ ወመንሱራ እብ ተውሳክ ከዛናት ወራህያታት እግል ልትበኒ ስታቲብ ፋግር ክም ሀላ ለሐብሬ እብ ተውሳክ አፍሀመት። ወጠንያይት ፌደራልየት ርያደት ብድራ ገመል ኤርትርያ እባ ለትነዘመ፣ እግል ሐሶሳይ ወተጠውር ናይላ ርያደት ለሰደ ማሕበር ጎማት፣ እት ዮም 8 ኖቬምበር ዲብ አስመረ ገብአ። ፈወድ ዓዳት ወርያደት ሰፊር ዘመደ ተክለ ዲብ አስመዐያ ከሊመት፣ ወጠንያይ ሰዋልፍና ወዓዳትና ላተ ብድራ ገመል፣ ክፋል ወጠንያይ ርያደት እግል ውድየቱ ሕዱድ ጅሁዳት ገብእ ክም ጸንሐ እንደ አሸራ፣ ለሀላ እግልና አርዛቀ ዲብ ወግም ለአታ፣ ዲብለ መጃል ርያደት እግል ልምጻእ መሲት ለገብእ ዲቡ ተጠውር እግል ልትአከድ፣ ዶር ወፈሀም መሻርከት እግል ልትወቀል አትፋቀደ። ርኢስ ወጠንያይት ፌደራልየት ብድራ ገመል ኤርትርያ አሰይድ ሳልሕ አቡበከር እብ ጀሀቱ፣ ለማሕበር ጎማት አተላላይ ናይላ እብ ወጠንያይት ፌደራልየት ገብእ ለጸንሐ ወራታት ክምሰልቱ እንደ ሐበረ፣ ለመናሰበት ለእብ ዛሂረት ለሀለ ወራታት ወመታክሉ፣ ክምሰልሁማ ለርያደት እብ ደረጀት ድዋርና ወዓለም ባጽሐቱ ለህሌት ደረጀት ተጠውር እብ ሰፋየት ጌማም እንደ ገብአ እግሉ፣ እስትራተጅያይ ስታቲባት እግል ሰወሮት ሴድያይ ክምሰልቱ ወደሐ። መሻርከት ዲብለ ቀደመው ረአይ፣ ዲብ ሕዱድ ዐያድ ሌጣ ገብእ ለሀለ ወራታት ብድራ ገመል እግል ልትወሰዕ፣ ዲብ አቃሊም ለሀለ አርዛቃት ወመቅደረት እብ ለትወቀለ እግል ልትከደም ዲቡ፣ ለመጃል ምን ናይ ዓዳት ዲብ ጥውር ርያደት እግል ልዕበ ወልትጠወር ለብድራ ለልትመራሕ እብ ቀዋኒን ወመምርሕ እግል ልዳሌ፣ ብቅዕት ብንየት ተሕትየት ብድራ እግል ትዳሌ፣ ክምሰልሁማ ፈህም ወፈዛዐት መጅተማዕ ርያደት ዝያድ እግል አስበቆት፣ ርሒብ ወራታት አትፋዘዖት እግል ልግበእ ለልብል አፍካር ወፊናታት ቀደመው። ዲብ ደንጎባ ሰፊር ዘመደ ለማሕበር ጎማት ዲብለ መጽእ እግል ተጠውር ለመጃል ሴድያይ ዶር ክም ለሀለ እግሉ እንደ አሸራ፣ እንቡት ለሀላ ርሒብ ወቆሪነ ለቡ አሽቃላት ሕፍዝ ወታያን እግል ለአተላሌ አትፋቀደ። እብ መዓውነት እዳረት አቅሊም፣ ውዛረት ሐርስ ወናይ ሽቅል መሽተርከት እብ ሐድ 5.4 ሚልዮን ናቅፋ ዲብ እዳረት ዳሕየት ሻባይት ሙዴርየት አፍዐበት ለትሸቃ ከዛን እት ዮም 7 ኖቬምበር ደሐራ። ዲብላ ሓክመት አቅሊም ቅብለት በሐር ቀያሕ አሰይደ አስመረት አብርሄ፣ ቃእድ ጀብሀት ዴሽ ሸዕቢ ብሪጋዴር ጀነራል ተክለ ልብሱ ወመስኡል መክተብ ጀብሀት ዴሽ ሸዕቢ ብሪጋዴር ጀነራል ሚካኤል ሀንስ ለሐድረዋ ዲብ ዓደት፣ ሙዲር ሙዴርየት አፍዐበት አሰይድ መሐመድ ኑር ረጀብ እት ለአስመዐያ ከሊመት፣ ለ300 ምትር ሙካዕብ ማይ ናይ ከዘኖት መቅደረት ለቡ ከዛን፣ ዔማት ማይ ጽሩይ እግል አዳም ወንዋይ እንደ አድመነ፣ 500 ሄክታር ዲብ ዐመሮት ክምሰል ከድም አፍሀመ። ሰይድ መሐመድ ኑር ህግያሁ እብ አተላላይ፣ ዲብ ዐውቴ ለመሽሩዕ ዶሮም ለወደው ጀሀት እብ ዓመት፣ አንፋር መርከዝ ተዕሊም አይዳብ፣ ክፈል ዴሽ 30፣ ክምሰልሁመ እግል ሸዐብ ወሸሪከት ዐዲ ሀሎ ሐምዴሁ ቀደመ። ሙዲር እዳረት ዳሕየት ሻባይት አሰይድ መሐመድ ዐሊ ሳልሕ እብ ጀሀቱ፣ ለከዛን ቀረቦት ማይ ዲብ አድመኖት ልግባእ ወዲብ ወራታት ሐርስ ዶር ውቁል ክም ለህለ እግሉ እንደ አሸረ፣ ዲብ ከናካን ወዐቂቡ እብ ለትወቀለ እግል ልክደሞ ክምሰልቶምመ ገለድ በይአ። ሓክመት አቅሊም አሰይደ አስመረት አብርሀ ሄኒ፣ ዲብለ ድዋር ለዐለ መሕገዝ ማይ እግል ልርሄ ለትነሰአት መባደረት ሐቆለ ሐመደት፣ ሸዐብ እግለ ድሙን ለሀለ ቀረቦት ማይ እብ ገበይ ወጂበት እግል ልትነፈዕ እቡ አትፋቀደት። ዲብ ደንጎባ ዲብ ብንየት ለከዛን ዶር ውቁል ለወደው ጀሀት ወረቀት ሐምድ ተህየበው። እሊ ዲብ አስቃቅ እዳረት ዳሕየት ሻባይት ለትሸቀ ከዛን፣ ዲብ ደንጎባ ናይ ወርሕ ማዮ ሰነት 2023 ለሽቅል ብንየት ክም አስተብደ ወሳይቅ ለአቅሊም ወዴሕ። ዲብ ንቅጠት ብሑስ ሐርስ ሙዴርየት ሻምብቆ፣ ዲብ ዐማር ሐርስ ዶር ለአገደ ለሀላ ዕዉት ብሑስ ወጀርቤ ገብእ ክምሰል ሀላ ሰብ ምህነት ሐበረው። መስኡለ ንቅጠት አሰይድ መለስ ገብረ እግዚኣብሄር፣ ዲብ ዐማር ሐምለ ወፍሬታት፣ አካል፣ ቅርጡጥ፣ ዕጨይ ወአዳቃል ሕሪት ሐ ጋሙስ ለረከዛ ብሑስ ወጀርቤ ክም ገብእ እንደ አሸረ፣ ምስል ሓለት ጀው ወጅንስ ጨበል ናይላ ድዋር ልናስብ ወሰፍረ ለልክህል አካል እግል ልፍረ ክምሰል ቀድር ወደሐ። ዲብላ መአሰሰት ገብእ ለሀላ ብሑስ ሐርስ ወጀርቤ ለለህይቡ ፈዋእድ ቀሊል ክምሰል ኢኮን እንደ ሐበረ ሄኒ፣ መጅተማዕ እብ ዓመት ሐረስቶት ሄኒ እብ ፍንቱይ ፍገሪት ለገብእ ለሀለ ወራታት ብሑስ ዲብ ረዘቆት እተይ እግል ለአውዕሉ ዲበ መናሰበት ተሐሰበ። ገዲም ሙናድል ብርሃነ ሐጎስ እት ዮም 8 ኖቬምበር ዲብ 82 ሰነት ዕምሩ እብ ሕማም አስተሽሀዳ። ዲብ ወርሕ ሰብተምበር ሰነት 1975 ዲብ ቅዋት ሸዐብ ተሕሪር ኤርትርያ ለትነዘመ ሽሂድ ብርሃነ፣ ዲብ ውሕደት ተምዊን ወጽዋር፣ ምፈውድ ተምዊን ሎጂስቲክ ኮር 471 እብ ለትፈናታ ሰልጠት ለከድመ ምሕርባይ ቱ። ሽሂድ ብርሃነ ሐጎስ በዐል ፈራዕ ወአብ ስስ ውላድ ቱ። ዓደት ቀብሩ ሄኒ ዮም 9 ኖቬምበር አልዐስር ዲብ አካን መቅበረት ሹሀዳእ ደቀምሐረ ተመት። ውዛረት ድፋዕ እብ እስትሽሃድ ገዲም ሙናድል ብርሃነ ሐጎስ ካሕሳይ ለሰመዐ ሐዘን መሪር ዲብ ሸርሕ፣ እግል ዓኢለቱ ወመሻቂቱ ኤማን ወሰብር ለህበኩም ትብል። ሐቆላ መትዓደይት ሄኒ አኽባር ካርጅ። እትሓድ ኤውሮጳ ዲብ እተይ እብ ከህረበት ለልትሐረክ ዐረባት ቻይና ወሱክ ደራይብ እግል ልቀርር ለአፍገረዩ ስታት ክምሰል ትትቃወም ስሎቬክያ ሐበረት። ርኢስ ወዘራእ ስሎቬክያ ሮበርት ፊኮ፣ ደውለቱ ምስል ቻይና ለበ ዐላቀት ተጃረት ክምሰል ተአፈይሑ እንደ አሸረ፣ እት ፍንጌ ቻይና ወእትሓድ ኤውሮጳ ለሀለ ፈርግ ትጃረት እግል አጭባቦት ክምሰል ትከድም አፍሀመ። ቀደም እላ፣ ዲብለ ዐረባት ናይ ሐድ 37 ምእታይት ደራይብ ለቀረረ እትሓድ ኤውሮጳ፣ ለዐደድ እግል ልወቅሉ ክምሰልቱመ ዲብ ለሐብር ጻንሕ ቱ። ለምስዳር ኢመፋሀመት ተጃረት ምን ኬለሞት እንደ ሐልፈት ለለአመጽአ ፋኢደት ክም ይሀላ ለሸርሐት ስሎቬክያ፣ እብ ህድግ ሐል እግል ልርከብ ክምሰል ትትሐሰብ ዲብ ተሐብር ጻንሐት ተ። ምን 31 ኦክቶበር እስክ 5 ኖቬምበር ዲብ ቻይና ጀውለት ለወዳ ርኢስ ውዘራእ ስሎቬክያ ሮበርት ፊኮ፣ ምስል ሰብ መዝ ቻይና ዲብ ለትፈናተ መጃላት ለረከዘ እትፋቃት ክምሰል ፈርማማ ልትዘከር። ኢራን ወፓኪስታን ናይ ዐስከርየት ወአምን መዓወነተን እግል ለአተርዳ አተፈቀያ። እሊ እትፋቅ ለትበጽሐ ውቁላም ሰብ መዝ ክልኢተን ለደውለት፣ እት ዮም 8 ኖቬምበር ዲብ ዓሲመት ፓኪስታን ላታ ኢስላማባድ እት ለአወደው ህድግ ቱ። ለእትፋቅ ናይ ክልኢቱ ለጀሀት እርሃብ እንደ ትከረዐ፣ አምን ናይ አቅሊም እግል ልትደመን ምህም ክምሰልቱ ለሐበረው ሰብ መዝ፣ ዲብ አከዶቱ እብ ለትወቀላ ክምሰል ከድሞመ አከደው። ኢራን ወፓኪስታን ቀደም እለ አምን ናይ ሕዱደን እግል ለአድምና እግል ልሰዳደያ ክምሰል አተፈቀያመ ተቃሪር ለአፍህም። ክልኢተን ድወል ግዋሬ ዲብ ጠወሮት እቅትሳድ፣ ተጃረት፣ ክስአት ረአስማል ወመጃላት ብዕድ እብ ሕበር ክምሰል ሸቅያመ ዲብ ሸርሐ ጸንሐተን። ግብለት ኮርያ እት ዮም 7 ኖቬምበር ናይ መሳፈት ሐጫር ጀርቤ ባሊስቲክ ሚሳይል ክምሰል ወዴት አተመረት። ለጀርቤ አግዳ እስክ ቅብለት ኮርያ ለአመመት ርሳለት ክምሰል ቡ ሰብ መዝ አምን ግብለት ኮርያመ ሐበረው። ቅብለት ኮርያ እት ለሐልፈ አምዕሎታት ቅሩብ መዐደይ ቃረት ጃርቤ ባሊስቲክ ሚሳይል ሐቆ ለወዴት፣ ግብለት ኮርያመ ረድ ፍዕል ክምሰል ተህይብ ዲቡ ዲብ ተሐብር ጻንሐት ተ። ለመትሐዋራር ዐስከርየት ሓለት ሽብህ ጀዚረት ኮርያ ዝያድ ለከየልም ክምሰልቱ መሐልሊን ዐስከርየት ለሐብሮ። ሐቆላ መትዓደይት ሙሲቀት ሐጫር ሄኒ፣ አርእስ አኽባር። መህረጃን ኤርትሪን ስካን ርያድ ወድዋራ እብ ነያረት ተዐየዳ። ከዛናት ማይ አቅሊም ጋሽ ባርካ ዶር ውቁል ወደ ክምሰል ሀለ ተሐበረ። ብድራ ገመል ኤርትርያ እግል ሐሶሳይ ለሰደ ማሕበር ጎማት ገብአ። ወሱክ ደራይብ እትሓድ ኤውሮጳ ዲብ ፍርያት ቻይና መቃወመት ሳድፉ። ኢራን ወፓኪስታን መዓወነት እት ዐስከርየት ወአምን ለአተርዳ። ግብለት ኮርያ ናይ መሳፈት ሐጫር ጀርቤ ባሊስቲክ ሚሳይል ክምሰል ወዴት አተመረት። ሓይሳም መተቅብለትና አኽባር እብ ዓመት እትላ ትማም ህሌና ወምስላ ታርፍ ለሀላ በራምጃትና ነሐድገኩም ወሽኩረን።